ዲብ ህሌኩም ሰላመትነ ቃደት ከበቶ ሓይሳም ወሓይሳት መተቅብላትና ምን እሊ እንደ እትሌና እግል ዮም 14 ጃንዋሪ ሰነት 2025 ለአዳለ አክባር ንቀድም እግልኩም ቱ። ከአዜ ዲብ ዐባይ አርእሱ ንሓልፍ። እት ምዴርየት ከሮና መትመዳድ ከደማት ማይ 85 ምእታይት ክምሰል በጽሐት ሸርሐ። ዲብ ሐልሐል ዶር መዕያ ዲብ ሰርገል በራምጃት ዐማር ትትሀደጋ። እት ምዴርየት ሽዕብ እግል ሙደርሲን ተእሂል ተሀየባ። ግብለት ኮርያ ወጃፓን፣ ግብለት ኮርያ ጀርቤ ሰዋሪክ ክምሰል ወዴት ሐበረያ። ቻይና ወሩስያ ወራታት መትባዳል ተጃረተን ዲብ ለዐቤ መጽእ ሀላ። ዲብ ግብለት አፍሪቃ፣ ዲብ ምን ቃኑን በረ ላተ አካናት ተዕዲን ለጀሬት ብቆት ደረራ ለዐቤ። መርሐባ ብኩም። ዲብ ምዴርየት ጸሮና መትመዳድ ከደማት ማይ ናይ ደገጊ 85 ምእታይት ክምሰል በጽሐ፣ መስኡል ርዝቅ ማይ ዲበ ምዴርየት ቀሺ ክፍለየሱስ አስመሮም ሐበራ። ምን 96 ደገጊት ለ75 ነዳፈቱ ለተአከደት ማይ ራክባ ክምሰል ህለያ ለሸርሐ ቀሺ ክፍለየሱስ፣ ዲብ ሽቢህ መዲነት ጸሮና እብ ጀነሬተር ሸቄ ለዐለ መሽሮዕ ማይ እብ ጣቀት ጸሓይ ምን በደላ፣ ምነ ሳድፍ ለዐለ እክ ናይ ጀነሬተራት ወተካሊፍ ክምሰል ትባልሐው አፍሀማ። እት ሽቢህ መዲነት ጸሮና ዲብ ከርስ አብያት መአሰሳት ሕኩመት ወመአሰሳት ደያናት ዐነድር ማይ ክምሰል መደዳ፣ ከደማት ለህይብ ክምሰል ሀለ ህዬ ዲብ ሸሬሕ መሐገዝ ማይ ሲቶ ደገጊት እዳራት ደዋዬሕ ሐዲሽ ዐዲ አክራን ወመስሐል አክራን እግል ልርሄ ልሰርገል ለሀለ በርናምጅ ዲብ ወቅት ቅሩብ እግል ልትመም ክምሰልቱ ወድሐ። ስካን ጸሮና ዲበ እግሉ ሀበው ረአይ መርሀዮ እግል ልርከቦ ለገብአ ጅህድ ዲብ ለሐምዶ፣ እት መጃላት ዓፍየት ወከደማት እጅትማዕየት ብዕድመ ለተአትናይት ፍገሪት ርክብት ክምሰል ህሌት አከደው። ዲብ ምዴርየት ሐልሐል መሻረከት መዕያ ዲብ ተጠውር ከደማት እጅትማዕየት ወበራምጃት ዐማር እግል ትደቀብ ዝያድ እግል ልትከደም እግሉ መትፋቀዲ ትቀደመ። ሙዲር ለምዴርየት አሰይድ ግርማጽዮን አብርሃ ዲብ እሊ ለቀደመ፣ ምን ዮም 31 ዲሰምበር ሰነት 2024 አስክ 8 ጃንዋሪ ሰነት 2025 ዲብ እዳራት ደዋዬሕ መለብሶ፣ ቀርጸት፣ ረሀዪ፣ ሐልሐል፣ ገበይ አለቡ፣ ፈንሸበኩ፣ ማይ አዋልድ ወእንረኩበት ዲብ ልትሐረክ ምስል ስካን ዲበ ወደየ ህድግ ቱ። እብ ደረጀት ምዴርየት ምን ረውደት እስክ ካልኣይት ደረጀት ርቱብ ከደማት ለሀይበ ለህለያ 39 መአሰሰት ተዕሊም ክምሰል ህለያ ለሸርሐ አሰይድ ግርማጽዮን፣ መሻረከት ደረሳ ወፍገሪቶም እግል ትትወቀር ዶር ዋልዴን፣ ሙደርሲን ወሰብ ሽርከት እግል ትደቀብ ልትከደም እሉ ክምሰል ሀላ ወድሐ። ዲብ ሰነት 2024 መሻረከት መዕያ ዲብ ገርበት ማይ አዋልድ ወቀርጻት ለአሸቀ ወሱግ አቅሳም በህለት አፍሱል ድራሰት ክምሰልሁመ ዲብ እንረኩበት ለአትበነ ዐመሲ ለጸንሐ ዲቡ መርከዝ እግለ ዐለ መጋድዕት ክምሰል አርሀ አፍሀመ። አሰይድ ግርማጽዮን እንደ አትላ ወራታት ሕፍዘት ማይ ወትርበት ዲብ ግረ ሐረስቶት እብ ከማሉ ክምሰል ሰርገለ ሸርሐ። ዲብ ገሌ መዳርስ ልትረአ ለሀለ መሐገዝ አፍሱል ድራሰት ወአላቱ ክምሰልሁመ ኢመትከምካም ሸዐብ ወደገጊት ዲብ ከደማት ተዕሊም ወዓፍየት ካልቁ ለሀለ ጾር መትሐሳር እግል ልትሀየቡ መትፋቀዲ አትቀደመው። መሻርከት እብ ተረቶም፣ ወዝዖት አራዲ ሰከን እግል ልሽፈግ፣ መሐገዝ ማይ ሲቶ እዳረት ደዋይሕ ፈንሸበጉ ሕስር እግል ልትሀየቡ፣ መሐገዝ ካጥ ተለፎን ማይ አዋልድ ወአለቡ ህዬ ሕሉል እግል ልትባሰር እግሉ ለልብል ረአይ ቀደመው። መክተብ ተዕሊም እት ምዴርየት ሽዕብ፣ ምህነት ወመቅደረት አንፋሩ እግል ትትወቀል፣ እብ መቅደረት ኖሱ ለነዘመዩ ተእሂል እዳረት ወሜርሒት ማልየት ለአረከዘ ተእሂል እግል ሙሽርፊን፣ ሙዲሪን ወብዕዳም ሀባ። እግለ ተእሂል ለሀበ መስኡል ዕሉም ድራሰት ኡስታዝ ጅምዕ ሳልሕ፣ ለበርናምጅ እብ ሰበብላ ዲብ እስትንቡረት ድራሰት ለልትርኤ መትአካር ወመናበረት ስብክ ወስግም ለልትርኤ ደረር እግል ልትወርኬ ለአመመ ክምሰልቱ ዲብ ለሐብር፣ ለእግሉ ረክበው ደርስ ምስል ለቦምተ ተጃርብ ለተአትናይት ፍገሪት ክምሰል ትትረከብ ምኑ ዳምን ክምሰልቱ ሸርሐ። መስኡል መዳርስ እተ ምዴርየት ኡስታዝ ሙሰ አድም እብ ተረቱ፣ መናበረት ስብክ ወስግን ክምሰልሁመ መትሐሳር ድሁር ናይ ዋልዴን ወደረሰ ምን አግደ መታክል ሄራር ተዕሊም ክምሰልቱ እት ለሐብር፣ ለመሓገዝ እንዴ ትፈረገ ሕሉል እግል ልትባሰር እግሉ፣ እግል ልሸቄ እግሉ ክምሰልቱ አፍሀማ። እምበል እሊ፣ ዲብ መአንበት ድራሰት አካዳምየት ለልትርኤ መትአካር ወደረሩ እንዴ ትረአ፣ ዲብ ሐምስ ናይ አወላይት ወምግባይት ተክምሰልሁመ ካልኣይት ደረጀት መዳርስ ለገብአ ሕፍዝ ፍገሪት ክምሰል ረከበት ምኑ ወክም ተሀደገ ዲቡ ሸርሐ። እተ ምዴርየት ሽዕብ ምን ረውደት እስክ ካልኣይት ደረጀት ለደርስ 23 መድረሰት ህለያ። እት ምዴርየት ሰንዓፈ ለልትረከብ መራክዝ ሸትል ዐዲ አጣል፣ እምባላካ ወጎሎ፣ እግል ለተሌ በራምጅ ሸቲል ለከድም ሸትል እብ ብዝሒሁ ወነውዕየቱ እግል ልትዋቀል እብ ሸክል ፊራሮ ከድም ሀላ። ለምን ክፍለት ወሬሕ ዲሰምበር ሰነት 2024 እንደ አንበታ ልሰርገል ለሀላ ሽቅል ሳወዮት ትርበት፣ መሊእ ትርበት ዲብ ፕላስቲክ ክምሰልሁመ አዳለዮት አራዲ ሐርስ ክምሰል ሸምል ወኪል በዐል ሰልጠት ዕጨይ ወሔዋናት ከደይ አሰይድ ዮሃንስ ዘካርያስ ሐበራ። ደዓም ዲብ አህምየት ሸትል ዕጨይ አትፋዝዖት ክምሰል ገብአ ዲብ ሸርሕዬ፣ ሸዐብ እብ ክል እዳረት ደዋይሑ እንደ ትነዘማ ድዋሩ ዲብ ለሀላ ወራታት ሐመዳ። ናይ ዮም ዓመት ብዝሔ ወመትነዛም ምነ ቀደሜህ ለዐለት ሰነት ለሔሳ ክምሰልቱ ለሸርሐ መስኡል እዳረት ደዋይሕ ክሳድ እምባ አሰይድ ሕሳቡ ፈዳይ፣ ሸዐብ ዲብ መራክዝ ሸትል ዲብ ገብእ ኬዋ እንዴ ልትሐጨር ዲብ ወራታት ሕፍዘት ማይ ወትርበትመ እብ መሰባል እግል ልሻርክ ላካ። መሻርከት እብ ተረቶም ለአሸተለ ዕጨይ ወለሀላ ርዝቅ ዕጨይ እግል ልትሐፈዝ ለሔሰት ገበይ ሕዝዐት ክምሰልታ እት ለሐብሮ፣ ዲብ እሊ መጃል እሊ እብ መሰባል እግል ልክደሞ ክምሰል ወጅቦም ፋነው። እት ምዴርየት ሰንዓፈ ደዓም ዲብ መራክዝ ሸትል ዐዲ አጣል፣ እምባላካ ወጎሎ 450 አልፍ ሸትለት እንዴ ዳለያ ክምሰል ተሀየበያ፣ ዮም ዓመት ህዬ ሐድ 600 አልፍ ሸትል እግል ልዳለ በርናምጅ ክምሰል ሀላ ምን መክተብ በዐል ሰልጠት ዕጨይ ወሔዋናት ከደን ለትረከበት ሐብሬ ተአፍህም። መሐበር ወጠን አዋልድ አንሳት ኤረትርያ ፈሬዕ ምዴርየት ሐመልማሎ፣ ዲብ እዳረት ደዋይሕ ሊባና መሐበር እብ እንዴ ትከምከመያ፣ እት ዐማር ፉል ከድማ ለህለያ አዋልድ አንሳት ዲብ ጽብጠት ሕሳብ ወሙምተለካት ዲበ ለረከዘ ተእሂል ነዘመ እግለን። እተ ፈሬዕ መስኡለት ውሕደት ከደማት እቅትሳድ ወአትመቃርሖት መሻርዕ ሰይደ ትርሓስ ንርአዮ፣ ለሀደፍ ዲብ ወራታተን ለሰርግላሁ በርናምጅ ተጃረት ዲብ ለሰድየን ክምሰልቱ ሐበረት። ለአዋልድ አንሳት ዲብ ዐማር ፉል ለሰድየን አሳስያይ አላት ህዩባት ክምሰል ህለያ ለአሸርሐት አሰይደ ትርሓስ ንርአዮ፣ ለእግሉ ረክባ በክት እብ ዋጅብ እግል ልትናፈዕ እቡ አትናያት ክምሰል ገብእ እግለን ሸርሐት። ተእሂል ለነስአያ እብ ተረተን ለተሀየበየን በክት እቡ እንዴ ትነፈዐያ እተየን እግል ለዓብያ ወመንበሮሀን እግል ለአስንያ እብ መሰባል ክምሰል ካድማ ተአመረያ። ሙዲረት ምዴርየት ሐመልማሎ ሰይደ አምነ ሓጅ ዑስማን ህዬ፣ እዳረት ምዴርየት ለተአትሐዘ ሰዳይት ክምሰል ወደ እግለን አከደት። እተ መናሰበት ዲብ እዳረት ደዋይሕ ሊበና እብ አዋልድ አንሳት ለትትዐመር ህሌት ሕዝአት ለትርኤት መስኡለት ፈሬዕ መሕበር ወጠን አዋልድ አንሳት ኤረትርያ አቅሊም ዐንሰበ አሰይደ አምነ ሐሰን፣ ዝያድ መታብዐት ወዐቅቢት እግል ትግበእ እግላ ትፋኔት። ከሓይሳም ወሓይሳት መተቅብለትና አስክ እለ ለታብዐኩም አክባር ቀበት ዐድ ቱ ለዐለ ሐቆለ መትዐደይት ዲብ አክባር ካርጅ እግል ንትዐዴ። ግብለት ኮርያ ወጃፓን፣ ቅብለት ኮርያ ጀርቤ ሰዋሪክ ክምሰል ወዴት ሐበረያ። ቅብለት ኮርያ ዮም 14 ጃንዋሪ ዲብ መሳፈት ሐጫር ሰዋሪክ ባሊስቲክ ክምሰል ጀረበት፣ ሰብ ሰልጠት ግብለት ኮርያ ወጃፓን ሕቡራም ህለው። ለሰዋሪክ 250 ኪሎ ሜትር ሐቆ ለአትፌተታ ዲብ ማይ ግብለት ኮርያ ወያፓን ክምሰል ልትከሬ ወግብለት ኮርያ እት እምርት ህሌት። ለጀርቤ ዲብ መስኩበት ብቆት ለአሰብብ ክምሰልተ ለሸርሐያ ግብለት ኮርያ ወጃፓን ለተጠውራት እብ ሕስር ዛይድ ታብዓሁ ክምሰል ህለያ አከደያ። ቅብለት ኮርያ ላኪን እብ ክሱስ እሊ ልትበሀል ለሀላ ጀርቤ ሰዋሪክ አስክ እለ ለሀበተ ሐብሬ አለቡ። ቅብለት ኮርያ ዲብ ዮም 6 ጃንዋሪ ዝያድ ገያደት ክርን ለልትፌተት ጅንስ ሐዲስ ሰዋሪክ ክምሰል ጀረበትመ ለልትዘከር ቱ። ቅብለት ኮርያ ትወድዩ ለጸንሐ ጀርቤ ሰዋሪክ ስያዳታ ዲበ ደማን እግል ተአክድ ምህም ክምሰልቱ ተሐብር ጸንሐት። ቅያስ መትባዳል ተጃረት ቻይና ወሩስያ ዲብ ሰነት 2024 ደረጀት ዝያድ ዕልብ ክምሰል ወሰከ ተቃሪር አፍሀማ። እብ አሳስለ ተቃሪር ክልኤ ለደውለት ደዓም ዝያድ 244 ቢልዮን ዶላር ልትዋገም ለዐለ መትባዳል ተጃረት ሰርገለያ። ዲብ ፍንጌ ክልኤ ለደውለት ለገብእ መትባዳል ተጃረት ዲብ ክል ሖል እብ 1.9 ምእታይት ዐቦት ሰጅል ክምሰል ሀላ ልትሐበር። መዓወነት ተጃረት ሩስያ ወቻይና እብ ፍንቱይ ቀደም ሰኖታት ቅሩብ ሄራር ሰኒ ሰጅል ክምሰል ህሌት ለሐበረው ተቃሪር፣ ዲብ ሰነት 2023 ቅያስ መትባዳል ተጃረት ሐድ 240 ቢልዮን ዶላር ክምሰል ዐላ ልሸራሕ። ለዐበ ክፋል ናይለ ወራታት ተጃረት እብ ናይ ኖሰን ዕምለት ሰርግላሁ ክምሰል ህለያ ሩስያ ወቻይና ለሐብራ። ቻይና ወሩስያ ዲብ መጃል እቅትሳድ ሌጠ እንዴ ኢገብእ፣ ዲብ ብዕድ መጃላት ለበንተ ዕላቀትመ ትጠወር ወሰኒ ትሄርር ክምሰል ህሌት ልትአመር። ሕኩመት ግብለት አፍሪቃ፣ እግል ዝያድ ክልኤ ወሬሕ ዲብ ሐንቴ እርድ ለደፈነው፣ በረ ምን ቃኑን ላቱ ወራታት ተዕዲን እቱ ፍሩራም ለዐለው አንፋር እግል ተአድሕን ዲብ ዮም 13 ጀንዋሪ ዐመልያት ክምሰል አንበተት ተአመረ። ለአረይ ገበው ዲብ ሐድ ኦሮት ኪሎ ሜትር ቆሪና ድፉናም ሰበት ህለው፣ ለዐመልየት መንገፎ እግል 16 አምዕል እግል ተአተላሌ ክምሰል ቀድር፣ ለዐመልየት ለአትመቃርሖ ለህለው ጀሃት ወሸሪካት ለሐብሮ። እበ ዲብ ቅብለታይ ምውዳቅ ጸሓይ ናይለ ዐድ ለልትረከብ ተዕዲን ናይ ደሀብ ለሳደፈት ብቆት ሀራአት እርድ ምን 400 እስክ 800 ነፈር ድፉናም ክምሰል ህለው ሰብ መዝ ናይለ ዐድ ለሐብሮ። ምነ ድፉናም ለህለው ሐድ ምን ልውሕዶ 100 ነፈር እብ ሰበብ ሰፍራ ወጽምእ ማይታም እግል ልግብኦ ክምሰል ቀድሮመ ልሸረሕ ሀላ። እት ግብለት አፍሪቃ ምን ቃኑን በረ ላቱ ወራታት ተዕዲን አስባብ ብቆት ገብእ ክምሰል ጸንሐ ለሐበረው ተቃሪር፣ ምስል እለ ጋሪት እለ ለልትጻበጥ ብቆት ዲብ በዐድ ብዝሓም አንፋር ክምሰል ሞይቶ እበ ለተቃሪር እብ ተውሳክ ለአፍህም። ከሓይሳም ወሓይሳት መታቅብላትና አክባር እንዴ አትመምና እግል ንሳረሕ ምንኩም ለዐባየ ልስራ አክባር እንዴ ደገምና ንሳረሕ። ዲብ ምዴርየት ጸሮና መትመዳድ ከደማት ማይ 85 ምእታይት ክምሰል በጽሐት ሸርሐ። ዲብ ሐልሐል ዶር መዓያ ዲብ ሰርገሎት በርናምጃት ዐማር ሰኒ ገይስ ክም ሀለ ተሀደጋ። እት ሽዕብ እግል ሙደርሲን ተእሂል ተሀየባ። ግብለት ኮርያ ወጃፓን፣ ቅብለት ኮርያ ጀርቤ ሰዋሪክ ክም ወዴት ሐበረያ። ቻይና ወሩስያ ወራታት መትባዳል ተጃርብ ዲቡ ልትቀደመ ክም ህለያ ተሐበራ። ዲብ ግብለት አፍሪቃ፣ ምን ቃኑን በረ ላቱ ወራታት ተዕዲን እት ለደፈነው እግል ልፍገሮ ዐመልያት ልትሰርገል። ከግድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር ክላቱማም ህሌና። ምስለ ተሌ በራምጃትና ወቅት ወኪት ወስኢት ንተምኔ።